มิงลาบาอกุเผ็ดเป็ดไปมาก็รออุนุเยงะเยซูจูเนลาปุโซเรซาอุกูเผ็ดเป็ดไปมาဖြစ်ပါတယ်อะคันลีทุกข์ခင်อูမလှယင်သူတို့ဖခင်တွေရဟန်းပြုကြပြီးရဲ့နောက်ทุกข์ဟာဝဲကြီးทุกข์ဗလဆန်ဆက်နဲ့ကံဘဲရလေရရဲ့ပန်ရှင်တတိဖြစ်လာတယ်ခင်อูကတော့ဘွားခင်မှာအထွေထွေကုံစုံတိုက်ကြီးပန်ရှင်ဖြစ်လာတယ်သူတို့နှုတ်ဦးစလုံးဟာသူတို့ဖခင်တွေယဟန်မပြုတ်ခင်တေသေးချာချာမှတ်သွားတဲ့အတိုင်းဥဆန်တင်ကိုမိဘရင်းတစ်ဖွဲသဘောထားပြီးစီးကပ်ကြတယ်ဥဆန်တင်ကလည်းသူတို့ကိုတားအရင်များတစ်ဖွဲစောင့်ရှောက်တယ်ခင်ဦးရဲ့ဆိုင်ကဥဆန်တင်ရဲ့အိမ်နဲ့ပုံနီးတယ်ဒါကြောင့်ဒုက္ခဝဲကြီးကဆန်ဆက်မှာမအိပ်ပဲဝါခင်မမှာအိပ်တဲ့ညတွေဆိုရင်ညအတိုင်းလိုလိုပဲရှေးဦးစွာခင်ဦးရဲ့ဆိုင်ကိုလာတယ်ပြီးတော့မှဒုက္ခနဲ့ခင်ဦးတို့ဟာဥဆန်တင်ရဲ့အိမ်ကိုအတူတူသွားကြတယ်ဥဆန်တင်ရဲ့လောကီလောကုတ္တရာဆုံးမစကားတွေကိုနိုင်ရွက်တနာရီလောက်နာပြီးတော့မှဒုက္ခနဲ့ခင်ဦးတို့ဟာဥဆန်တင်ကိုကတော့ပြီးကိုယ့်အိမ်ကိုပြန်ကြတယ်အဖေတွေကလည်းငယ်တငယ်ချင်းတွေဖြစ်နေကြတဲ့အတွက်ဥဆန်တင်ရဲ့တမိမတ်လာရင်ဒုက္ခနဲ့ခင်ဦးတို့ဟာလည်းငယ်တငယ်ချင်းတွေဖြစ်နေကြတယ်သူတို့သုံးဦးထဲမှာဒုက္ခကအကြီးဒုက္ခဟာခင်ဦးထက်တစ်နှစ်ကျော်လောက်ကြီးမယ်ခင်ဦးဟာမတ်လာရင်ထက်တစ်နှစ်ကျော်လောက်ကြီးမယ်ဒါပေမဲ့ငယ်တငယ်ချင်းတွေဖြစ်နေကြတဲ့အတွက်ဒုက္ခခင်ဦးလှရင်တို့ဟာတယောက်ကိုတယောက်နေငါနဲ့ခေါ်ပြောနေကြတာပဲဒုက္ခနဲ့ခင်ဦးတို့ဟာဥဆန်တင်ရဲ့အိမ်ကိုဒီလိုပဲဝင်ထွက်သွားလာနေကြတာတစ်နှစ်လောက်ရှိလာတော့ဒုက္ခနဲ့ခင်ဦးနှစ်ယောက်စလုံးဟာမတ်လှရင်အပေါ်မှာတငယ်ချင်းစိတ်တွေပြောင်းပြီးမေတ္တာစိတ်တွေပေါက်လာကြတယ်ဒါပေမဲ့သူတို့နှစ်ဦးစလုံးဟာအင်မတန်ကြစ်လက်တဲ့တငယ်ချင်းနှစ်ဦးဖြစ်တဲ့အတိုင်းမလရရပေါ်မှာမေတ္တာရှိလာတာကိုတယောက်နဲ့တယောက်ဖွင့်မပြောကြဘူးကိုဝမ်းထဲမှာသာမြုံထားပြီးမလရရနဲ့အိမ်တော်ပြုတ်ရင်အကျိုးအပြစ်တွေကဘယ်လိုရှိမလဲဆိုတာကိုသာကိုနီးနဲ့ကိုတွက်နေကြတယ်နှစ်ယောက်စလုံးကတယောက်ကိုတယောက်အတိမပေးတဲ့အတွက်ဒုက္ခကလည်းသူသာမလရရကိုမေတ္တာရှိနေတယ်လို့ထင်တယ်ခင်ဦးဟာသူ့လိုပဲမလရရကိုမေတ္တာရှိနေတယ်လို့မထင်ဘူးခင်ဦးကလည်းသူသာမလရရကိုမေတ္တာရှိနေတယ်ဒုက္ခကသူ့လိုပဲမလရရကိုမေတ္တာရှိနေတယ်လို့မထင်ဘူးနှစ်ယောက်စလုံးဟာတီလာရှိတဲ့တငယ်ချင်းတွေဖြစ်နေကြတဲ့အတိုင်းမလရင်ကိုကိုနယ်ရောနှုတ်နယ်ရောဘာနဲ့မှမကျူးလို့မူမလရင်ကိုသူတို့မေတ္တာရှိနေတယ်ဆိုရင်တော့မလရင်ကိုယ်တိုင်ကအကဲခတ်လို့မရအောင်ဘူးသူတို့ရဲ့အိမ်တွေကိုသူတို့စောင့်ထိန်နေကြတယ်ယူမယ်ဆိုတာဆုံးဖြတ်ပြီးတော့ဖခင်ကြီးဥဆန်တင်ကိုပြောမယ်ဥဆန်တင်သဘောတူပြီးမလရင်ကလည်းသဘောကျမှယူမယ်လို့နှုတ်ဦးစလုံးကိုယ့်ဟာကိုယ်ကြေးပြီးဆုံးဖြတ်ကြတယ်6လလောက်ကြာလာတော့ဒုက္ခကမလရင်ကိုယူဖို့ဆုံးဖြတ်လိုက်တယ်။အဲ့ဒီလိုဆုံးဖြတ်ပြီးနောက်တနေ့မနက်ခက်စောစောဥဆန်တင်စီကိုသွားဖို့စိတ်ကူးထားတယ်။ဒါပေမဲ့သွားကန်ဒီမှာပြက်ကြိန်ကိုကြည့်တဲ့အခါအဲ့ဒီနေ့ဟာပြက်တရားနေကြီးဖြစ်နေတယ်။အဲ့ဒါကြောင့်တမီတောင်းဖို့ကိစ္စကိုဒုက္ခကနောက်တနေ့ရွှေ့လိုက်ရတယ်။ညနေ6နာရီလောက်ရှိတော့စက်ဘက်ကတပည့်တယောက်လိုက်လာပြီးစဘာအပြည့်နဲ့နံမလေးကိုတော်ဟာမြောက်ဘက်ကိုရိုင်သွားတဲ့အကြောင်းကိုလာပြောတယ်။အဲ့ဒါနဲ့ဒုက္ခလည်းဝဲကြီးကသူ့ဆန်ဆက်ကိုချက်ချင်းလိုက်သွားရတယ်။ကိုတော်ရိုင်နာကိုပြင်နေတော့ဒုက္ခအေးမိပြီးဖျားနေတယ်။၃ရက်လောက်ကြာတော့ဒုက္ခရဲ့ဖျားဟာပျောက်သွားတယ်။ဒါပေမဲ့အဲ့ဒီနေ့ဟာတနင်္လာနေ့ဖြစ်တဲ့အတွက်အောင်ဆန်ဖြိုးဆိုတဲ့ရေချိုးရက်နဲ့မကိုက်လို့ရေမချွတ်ရသေးတော့ကြောင့်ဒုက္ခဆက်မှာပဲနေရသေးတယ်။ဝါကမဘက်ကိုကူးမလာနိုင်သေးဘူး။ခင်ဦးဆုံးဖြတ်ခြင်းနဲ့အတူအဲ့တနင်္လာနေ့မရောက်ခင်တနင်္ဂနွေနေ့ညမှာပဲခင်ဦးကလည်းမလရင်ကိုယူဖို့ဆုံးဖြတ်လိုက်တယ်။မိုးလင်းတဲ့အခါခင်ဦးကရီမိုးချိုးအဝိစားလဲပြီးဥဆန်တင်စီကိုလာတယ်။ဥဆန်တင်လည်းဖျားရှိခိုးပြီးလို့အိမ်ရှိကန်းကပလက်ကလထိုင်တလုံးပေါ်မှာထိုင်ရင်းကိုကန်းပြုတ်ကိုဖက်နေတယ်။ခင်ဦးဟာဥဆန်တင်ရဲ့ချင်းရင်နာမှာပစစ်တုပ်ထိုင်လက်အုပ်ချပြီးဘာကြီးခမညာနားနဲ့မနာဖဝါနဲ့နားတော်မူပါကျွန်တော်မလှရင်ကိုလိုချင်ပါတယ်လို့ဒဲရိုးပြောချလိုက်တယ်။ဥဆန်တင်လည်းဖက်နေတဲ့စာအုပ်ကိုရင်ဘတ်ပေါ်တင်ပြီးခင်ဦးကိုအံ့အားသင့်တဲ့မျက်လုံးတွေနဲ့ကြည့်နေတယ်အတော်လေးကြာတော့မှမင်းတို့လူငယ်ချင်းမေတ္တာရှိနေကြသလားလို့ခင်ဦးကိုမေးတယ်။မလရင်ကရှိတယ်မရှိဘူးတော့ကျွန်တော်မသိပါဘူးခင်ဗျာ။ကျွန်တော်ကတော့မေတ္တာရှိနေပါတယ်လို့ခင်ဦးကဖြေတယ်။အဲ့ဒီတော့မှဥဆန်တင်ကငါကတော့သဘောမတူစရာမရှိပါဘူးမောင်ခင်ဦးရဲ့။ဒါပေမဲ့မလရင်ကိုမေးပြရစေဦးကွယ်။ तू သဘောကျရင်ပြီးရပါပဲလို့ဥဆန်တင်ကဖြေတယ်။ဘာကြီးခွင့်ပေးရင်မလရင်ကိုကျွန်တော်အခုပဲမေးပြရစေလို့ခင်ဦးကခွင့်တောင်းတယ်။မေးနိုင်ပါတယ်နေမေးလို့ဥဆန်တင်ကခွင့်ပြုလိုက်တဲ့အတွက်နောက်ဖေးမှာချက်ပြုတ်နေတဲ့မလှရင်စီကိုခင်ဦးထထသွားပြီးမလှရင်နဲ့အတူချက်ပြုတ်နေတဲ့မအုံးတင်ကိုတော့ဘီယူမဆိုင်နိုင်တော့ပဲ
มาลายเองสิมาสู้เนาะมาลายเองกูรู้จริงเลยกูกูมาลายมิดาชิมลาลูเตอรู้ไม่มีเลยมาลายเลยอาเต็มพี่จุดที่พาเปลี่ยนพี่ยามไม่มาดูอัดดอกเลี้ยงจ้ารอมาเพื่อเปลี่ยนบ่อรู้เปลี่ยนพี่เลยพาจีโอเวคูเวเปลี่ยนพี่วีพาจีอะไรตู้ตัวบ่ไม่ดูสิยามไม่ชิบูมาลายเองตัวบ่เบลูคูเวเปลี่ยนเลยเด้อไอ้จ่อมาลายเองตัวบ่ก็บลูเลยลูเขียวก็ทำมีเลยมาลายเองเลยชักกูชักแกมพี่บีเพื่อเปลี่ยนไม่เปลี่ยนสิยองเขียวเย่เนี่ยอะไรตีล้อราเว้ยเนี่ยที่นี่ป้าพี่เนี่ยจะเลี้ยลูกพี่ยังไม่ได้เขียวเลยมาลายไม่ได้กูมาพี่เว้ยเอ็งชี้แก้วทัวร์อะไรค่ะอุ้ยเนี่ยก็บ้ามามาเปลี่ยนเราอู้ทำไมแม่มาลายป้าเปลี่ยนเลยจะเลี้ยลูกไม่ได้มีลงด้วยเนี่ยเขียวก็จีดเลยเขียวเลยอุ้ยเนี่ยเชียนามาทายมีทายมีป้าจีก็ไม่เปลี่ยนสิ่งเดียวลูกอุ้ยเนี่ยก็พี่เลยเด้อไอ้เด็กค่ะอุ้ยเนี่ยก็แกมองเขียวเย่งาเป้ไม่ทายเลยป้าแม่ไม่เห็นจะลากเขียวลูกเปลี่ยนเลยเขียวเลยเขาเกลือส่วนยังอุตส่าห์ดึงกระโดดไปเปลี่ยนตัวเลยไอ้เนี่ยจะนี่ลงฮะเขียวจะเอ็มเดนซีเลียลงนี่เลยพี่นายเองเขียวอ่ะมีมีในวันตัวในกูจะสวยชาเลยจีเน่แต่ในลงเลยใช่ไหมไอ้เหมียวมีเบ็ดลูกพี่นี่เลยแต่เบ็ดที่เอาอยู่กูขอบีมาอันนั้นเอาดอกบาเบียวมันมาตีลูกเปลี่ยนเลยอะไรแค่นั้นขนาดไหมแต่จริงมาเลยแต่ไอ้บอดกูเขียวจะตัวเองไอ้บอดที่เอาดอกมาภาษากูสูบีเปลี่ยนเส้นอะไรทำไมซาบีนอเล่ยิ่งยิ่งเชื่อมโหบูวิจิตรจริงเราซาบีท่าตัวเลยเขียวฮะตอนนี้เราคณะมันยิ่งพี่นี่เลยยันนี่จ้าร้อยิ่งซ้อซ้อชูทำไมซ้อซ้อซาบีอุสันเดอเองกูตัวยาวตุกขาลาคอนี่จ้าชิมยาวขึ้นเขียวฮะอุสันเดอเองกูขัดตุกตุกทัวร์ลาเกเรอุสันเดอเนี่ยจุดเอกฮะเขียวฮะบ้ามาบ่เปลี่ยวไปตียาตุจีเอซีจ้ากูน่าส่วนนี่เลยตีเอกันโลอุสันเดอเองไม่น่ากูด่าเขียวใส่จีนี่เลยอุ้งเส้นเองก็ชอบเห็นบีมาลายเองก็เลยจะบอกตัวเลยกูเอลูเปลี่ยนเลยแต่งกูใจอะไรมาเขียวเยี่ยนเนี่ยมาอันลงจีจ้าตัวเลยอุ้งเส้นเองก็เลยแต่ไม่มาลายเองกูขอเลยเด้อมาลายเองยาวลายค่ะเมนูกี่สามางาบ้ามาหนามเลยอู้เมนูอ่ะเมนูเป็นลูจีด้วยแล้วพี่ซีเซจ้ารอแล้วดอลลาร์เซียนเนี่ยนี่เก่าเนี่ยอะรู้จะจำมูลลาร์เซียนต้องเยอะสุดอ่ะซีเซนบอกว่าตลาดจะจ่อเราใหญ่ดีกี่สามเนี่ยเราไม่ใช่มาอู้ทำไมแม่มองเขียวเย่พี่กูเลยตัวพี่ชาวท้าเลยมามาบูโลอุเซนติงาจะไปเด้เขียวเลยตู้พี่อุตุซาดาสิ่งตัวพี่อาจจะจะชาวท้าเลยอุตุซาดากาเลยป้ามามาเปลี่ยวบูกางกูต้องเลี้ยงจริงแล้วตาอัตตาเหี้ยนี่เลยตู้พี่พงจีกูชาวท้าพี่มาไล่เนี่ยกิสานี่อาจจะพี่เด็กค่ะตั้งเงี้ยจริงตู้ข้ากูเชื่อว่าเปลี่ยวไม่รู้ตู้สิกูท้าเลยได้เขียวฮะตู้ข้าเองกูตัวเลยตู้ข้าฮะสบายกับพี่มาลาได้บูถ้าจะเขียวว่าสายเวสายเองเนี่ยเขียนช่างหูจ้าบีตั้งเองจริงตุกขาทำมาลายเนี่ยเองจำพี่รู้ไหมที่กันนี่ไปอารมณ์พี่บีสูบีจ้าบีที่กันสันเนี่ยมาจ้าได้ยังปัจจุบันมาตีมาเปรูเนี่ยจะจ้าจริงไม่กูยินดีตีเปรูไม่รู้อาศัยกูทาร์เรตได้ไม่กูพี่พี่ยาวงานอะไรไม่ไม่ใช่แล้วเนี่ยที่สาวกูยิบเข็ดเลยสบายกับเปลี่ยนอะไรจริงงาโก้ขอรู้เลยบ้างงาโก้เรื่องไม่กูพี่พี่จริงเลยเขียวอ่ะทูเมฮะยัดทูอี้เลยก้าวเนี่ยอ่ะสู้เลยก้าวเนี่ยทูมิงลาสาวมาเมิงกูเรียนยีตาเลยยัดทูกูเมิงพับยาอย่าเลยมิงลาสาวด้วยเมิงสิกางาบ้ามาไม่รู้จิมูตาไปรู้จิเนี่ยเขียวลูยีไรเด้ทูข้าสับไปกับพี่เอ๋อเช่นทีสาวกูเชื่อเช่นไปบุมาท้าเก็บีเขียวเปลี่ยนตัวเลยทูข้าส่งพี่เชื่อสอบไปไหมนอกจากนี้เองการนี้มาองค์สามพี่ยิ่งช่วยในการงานนี้แล้วเนี่ยทุกคนเลยสัตย์เทมาเวียช่วยป้ามุกทบทวนด้วยเช่นเนี่ยก็พี่บุกทุกคนก็สาธาวีว่ากันมาแบบกูแล้วเนี่ยว่ากันมาสิ่งกูใส่ใจเช่นทุกคนเบื่อมาไม่ตัวบุตุเชื่อไม่ไล่เองก็เลยกูตุเพจีอุสันเดซีมามีตาผาตาปีบีจ้าวบุอุสันเดเองกูอุดีบีแล้วเนี่ยอุสันเดเลยเองเชื่อแก่เปล่ากลับทายบ่มากูแก่พี่กูเป็นผู้นี้เนี่ยตุกขาเลยอุสันเดงก็ดอบีเชียนน้ำมาไปทางนี้เลยอุสันเดงก็มองตุกขาเมื่อกูมาดูอย่าต้องเลี้ยงต้องสีตัวบีสับไปมาจีเวทเนี่ยลูไม่เลยเถอะเขาเดบ้าจีกูร้องตะคุยเอาไปยังตัวลูชัดเจนเลยตัวบีปีนี้อะไรไอ้เดียเจ้าไอ้เป้าบีพี่นี่อะไรโชคดีเปลี่ยนมาไหนมูทีนี้มายี่ช่วยอะไรเนี่ยจะนอนเปลี่ยนลาเข้าไปบ้าจีลูตุกขากับพี่บ้านเลยอุสันเดงก็กูร้องฮะไปเสียมาชีวมหัวลาลูไม่เถอะไม่ใช่ว่าอุบาจีโลทุกข์ก็ผีเลยนี่เอาสโลงขนาดเลยยิงหนีจากผีเลยเนาะทุกข์ก็บ
บาจีเขมียจันนอเปียวเมสกากูน้าเนี่ยมันนะพ่อเนี่ยน่ารำมือบ้าจันนอแม่ไล่กูโลจิมาเรลูเขยอุลูเวเตอรูเปียวเลยเถอะอุสันเตนเลยกูแกงเปียวสาวกูเชมเบปอมเอาทับีไอ้อัตตะกะเจมิงกูใส่จีนง่ามาเลยตมีเดียวเบสีเลยโลจินากะเนี่ยพินเนบีสุดเลยตบอมยูเนเอ็มเอาดูใครง่ามาเลยตมีเดียวเบสีเลยกูเอลูเปียวเลยเถอะตุกขะกะดีสกายะอธิเบสิกูน้ามาเลยอูตูเทนากะอโพจีมาตมีกะเลเตียวเบสีเลยดากะเลโกเบอากูเนียเลยดากะเลไอ้หนองปิ้วตวายตูอะตั่วနေရေးထိုင်ရေးစားရေးတော့ရေးခက်လိမ့်မယ်ဆိုတော့သဘောမျိုးကိုအဖိုးကြီးပြောတယ်လို့သူကတွေးမိတယ်။အဲဒါကြောင့်ဒုက္ခကဘာကြီးရဲ့ကျွန်တော်ဖေဖေရလဲဘာကြီးကိုတည်တည်ချာအပ်ပစ်ခဲ့ပါတယ်။ကျွန်တော်ကလည်းဘာကြီးကိုမိဘအရင်းချာလို့ပဲသဘောထားပါတယ်။ကျွန်တော်တို့အိမ်တော်ပြုပြီးရင်ကျွန်တော်ကတော့ဘာကြီးကိုပဲကျွန်တော်တို့အိမ်မှာပဲပင့်ထားပြီးအဖေအရင်လှုပ်ကြွေးတယ်လို့လှုပ်ကြွေးဖို့စိတ်ကူးထားပါတယ်။ဒါပေမဲ့ဘာကြီးကြိုက်တယ်လို့စီစဉ်ပါကျွန်တော်ဒီမှာပဲလာနေရမယ်ဆိုရင်လည်းနေပါမယ်လို့ပြောတယ်ဥစံတယ်လေစိတ်တွေအတော်အားပြီးဘာမှမပြောတော့ပဲခတ်တယ်မောင်ဒုက္ခရဲ့ငါမှလည်းဒီသမီးတယောက်တည်းရှိတယ်လို့ထပ်ပြီးညီးပြန်တယ်ဒုက္ခကလည်းအဖိုးကြီးကြိုက်အောင်ဘယ်လိုများထပ်ပြောရပါမလဲလို့အကြံထုတ်ရင်းရင်းနေတယ်တောင်းလို့ကြတော့မှမောင်ဒုက္ခမင်းမောင်ခင်ဦးနဲ့တွေ့ပြီးပြီလားလို့ဥစံတင်ကမေးတယ်ကျွန်တော်တို့မတွေ့ရတာ၄-၅ရက်လောက်ရှိပြီလို့ဒုက္ခကပြည်တယ်အဲ့ဒီတော့မှဥစံတင်ကတခြားကိုတွေ့ဝိုက်ပြီးပြောမနေတော့ပဲမောင်ခင်ဦးနဲ့မလှရင်တို့ကိုပေးစားဖို့မင်းညကပဲအားလုံးစီစဉ်ပြီးကုန်ပြီလို့ပြောလိုက်တယ်။ဒုက္ခလည်းရင်ထဲမှာစိုးတက်လာတယ်။မျက်လုံးအိမ်တွေထဲမှာလည်းမျက်ရည်တွေလည်လာတယ်။အဲဒါကြောင့်ရုတ်တရက်ဘာမှမပြောသေးပဲတည်ငြိမ်မှုကလေးရအောင်သူ့စိတ်ကိုသူဖြေနေတယ်။အဖိုးကြီးလည်းဒုက္ခကိုတနာတယ်။သူ့စိတ်ထဲမှာတော့ဒုက္ခနဲ့ခင်ဦးနှစ်ယောက်စလုံးဟာအတူတူပဲ။အကယ်၍ဒုက္ခသာအရင်ပြောရင်လည်းဒုက္ခနဲ့သဘောတူမှာပဲ။အဲဒါကြောင့်သူ့မှာသမီးနှစ်ယောက်မရှိလို့သူချစ်နေတဲ့ဒုက္ခနဲ့ခင်ဦးနှစ်ယောက်စလုံးကိုသမီးတစ်ယောက်စီမပေးနိုင်တာကိုသာသူစိတ်ညစ်နေတယ်။ဒုက္ခကလည်းတက်တရားရဲ့ဝင်ရှုပ်လိုက်လို့သာသူအင်မတန်ချစ်နေတဲ့မတ်လာရင်နဲ့သူနဲ့လွဲရလေချင်းဆိုပြီးတက်တရားရဲ့ကိုစိတ်ဆိုးနေတယ်။ခင်ဦးကလည်းစိတ်ဆိုးခြင်းတို့လိုဖြစ်သေးတယ်။ဒါပေမဲ့ဒီကိစ္စမှာခင်ဦးဟာမတ်လာရင်ကိုသူ့လက်ထဲကဝင်လှူတာမဟုတ်ဘူး။မတ်လာရင်ကိုသူကြိုက်နေတယ်ဆိုတော့ခင်ဦးသိတာမဟုတ်ဘူး။သိနေတယ်ဆိုရင်တော့ခင်ဦးဒီလိုလုပ်တာဟာตุ๊ละแท้ก็แม่ละเองก็ตะตะแม่ဝင်ลุดาขึ้นมาบ่ดีปะตระจองงาดีโลဖြစ်ရတာပဲဘသူကိုမှငါစိတ်ဆိုးနေเสียမဟုတ်ဘူးလို့အမှန်အတိုင်းတွေးမိပြီးခင်ဦးအပေါ်မှာထွက်ရှင်ရှင်ဖြစ်နေတဲ့ဒေါသကိုသူပြန်ယုတ်သိမ်းလိုက်တယ်နောက်ပြီးတော့မှแม่ละရင်ငါနဲ့ဖူးစာမပါလို့ငါမရတာဗောခင်ဦးနဲ့ဖူးစာပါလို့ဒါခင်ဦးရတာဗောလို့သူ့စိတ်ကိုသူဖြေနေတယ်တောင်းလောက်ကြတဲ့အခါဥစံတင်လဲစိတ်အားပြီးတုံနေဗောလုံနေရကမောင်ဒုက္ခရေလောကမှာမိမတွေအများကြီးရှိပါတယ်စိတ်မငယ်ပါနဲ့ကွယ်မင်းနဲ့ဖူးစာပါတဲ့ဟာကိုတနေ့တော့တွေ့ရအောင်မှာဗောလို့ပြောတယ်ဒုက္ခလည်းဘာမှမပြောဘူးဥစံတင်ကိုကတော့ရင်ကျွန်တော်ပြန်ပါအောင်မယ်လို့နှုတ်ဆက်ပြီးထပြန်သွားတယ်တဘောသားကြီးတဲ့ဒုက္ခဥစံတင်တို့အိမ်ကထွက်ပြီးဝမ်းတာတဲ့အကြောင်းပြောရအောင်ခင်ဦးစီကိုဒုက္ခလျှောက်လာတယ်ဒါပေမဲ့ခင်ဦးရဲ့ဆိုင်သားကိုရောက်ခံပြီးတော့မှသူ့ရင်တွေလေးလာတာနဲ့ခင်ဦးစီကိုမသွားပဲသူ့အိမ်ကိုသူပြန်သွားတယ်။အိမ်ရောက်ရောက်ချင်းခင်ဦးရေးထားတဲ့စာကိုဖောက်ဖဲပြီးဘသူ့ကိုမှစကားမပြောပဲပက်လက်ကလထိုင်တလုံးပေါ်မှာဒုက္ခထိုင်နေတယ်။တောင်းအောင်လောက်ကြတော့တပည့်ကလေးတယောက်ကိုခေါ်ပြီးဒီနေ့မနက်7:00နာရီဒီမှာမနက်ထမင်းလာစားဖို့ခင်ဦးကိုသွားခေါ်ကြည့်လို့လွတ်လိုက်တယ်။မနက်7:00နာရီထိုးတဲ့အခါခင်ဦးရောက်လာတယ်။ဒုက္ခရဲ့စိတ်တွေဟာအဲ့ဒီအချိန်အထိကောင်းကောင်းမပြေသေးဘူး။ခင်ဦးကိုမြင်တဲ့အခါဒုက္ခကကြိုးစားပြီးပြုံးပေမဲ့မျက်နာပေါ်မှာအပြုံးမပေါ်ဘူးပြုံးတာဟာမဲ့တယ်လို့ဖြစ်နေတယ်မျက်လုံးတွေကလည်းကြည်ကြည်လင်လင်မရှိဘူးအဲ့ဒါကြောင့်ခင်ဦးကဒုက္ခမင်းဘာဖြစ်နေတယ်လဲနေမကောင်းဘူးလားလို့တွေးတွေးချင်းမေးလိုက်တယ်နေကောင်းပါတယ်လို့ဒုက္ခကပြန်ပြေတယ်ငါရေးထားတဲ့စာကိုမင်းဖတ်ရပြီမဟုတ်လားလို့ခင်ဦးကမေးတယ်အင်းလို့ဒုက္ခကပြေတယ်ပြီးတော့မှခင်ဦးရေမင်းနဲ့မလှရင်တို့မေတ္တာရှိနေတာဘလောက်ကြပြီလဲလို့ဒုက္ခကမေးတယ်ခင်ဦးကငါနဲ့မလိုက်ရာတယောက်နဲ့တယောက်ကြိုက်နေတာမဟုတ်ဘူးငါကသာမေတ္တာရှိနေတာကြပြီဒါပေမဲ့အဖိုးကြီးကိုလွန်ပြီးမလိုက်ရင်ကိုငါသွားပြီးမစကြည့်ဘူးပြီးတော့လဲငါစိတ်ကိုငါနိုင်ရလားဆိုတာလဲငါသိချင်သေးတယ်ဒါကြောင့်ငါမလိုက်ရင်ကိုမေတ္တာရှိနေတဲ့အကြောင်းဘသူကိုမှမပြောဘူးငါကငါကြိတ်ပြီးစဉ်းစားနေတယ်အဲ့ဒါနဲ့လွန်ခဲ့တဲ့တင်းငွေနေ့ညကမှမလိုက်ရင်ကိုယူတော့မယ်ဆိုတာငါဆုံးဖြတ်ချက်ချတယ်
ตนิลานี่มันจะรออโพจีสิโกงาตัวบีป้าจีน้าเนี่ยมันอ่ะพ่อเนี่ยน่ารำมุกอ่ะมันลายงูจันโอลูจินเนี่ยลูเปลี่ยวเลยตากาสะเนี่ยเป็นมาอุเซนดิงกูไรมิงลาซองเย่ยูบีอ่าเนี่ยมันลายงูกูมิงลาซองกิสซาด้วยเลยเดสุราริโกเคียงูกาอาลูเปลี่ยนเปลี่ยวเลยตุกขาเลยน้าทอมบีอาเลยมันลายงูต้องอย่างอโพจีสิโกตัวเลยทำให้แม่งาก็เช็ดเช็ดมาเปลี่ยวผิวเปิดร้ายกูตัวบีช่องไลมิลูสาชีบีตุเปลี่ยนเปลี่ยนดีกูอ่ะกงลูเปลี่ยนเปลี่ยวเปลี่ยนเลยตุกขาเปลี่ยวบีรอมาเคียงูกาตุกขาเอ๋งาเดินวิ่งลู่ดูลูมีอ่ะพี่เนตลากูเอลูมีเลยตุกขาก้องขาเปลี่ยวบีมาพี่บาบูลูพี่เลยเมื่อใจเนี่ยแหละงามันตีอาใจเนี่ยแหละไม่มันตีเปิดร้านเนี่ยกูมาช่องแม่อาตัวเปลี่ยวลูเนี่ยจ้าอะไรล่ะส่วนยิ่งงาไม่เลทเอกาเดินวิ่งลู่เดลูเลยเมื่อไงเลยเปลี่ยวมาไม่หอบูอาส่งแต่จ้ารอเคียงูเย่มาลายยังเมเนตาผู้จะปลาลูเมียดาบาเวงาเส้นยืนเนี่ยเส้นโซนเนี่ยไม่ใช่บาบูลูเปลี่ยวบีตั้งไงจีเนี่ยอดูดูมันน่าสาสาจ้าเลยเคียงูกาเปลี่ยนแกนี่มาตุกขาเอ๋ดีโลส่วนเอ๋มิงลาจังมาเมียดูพันไหนบาอุมาลาลูมีเด้บาพี่ลูมาพันไหนยามาเลยเคียงูเย่งาชิดเดลูนะอู้มิงลาจังเนี่ยป่วยมางาเยดูมาพันเบี้ยพี่มาเลยกูงาอากางซงเยดูกูเย่บีอากางซงพับยามเอ๋มินุตบอจายงาโกซูกองกองชาบูตามะมีเนโลเชเซียเปียวไลดีเดมะมีบาบูกวาซูบีเคนอูเปลี่ยนตวาเดยะเบจารอเคนอูซีโกทุกข์ยอกลาบีตวาเนจาอะไตอูเซนเดนโนเอ็งโกตังเหงจีนเนี่ยวถั่วตวาจาเดอูเซนเดนแลท้องเซนอะไตซ้อมมาสกาเนเนปะปะเปียวบีรอทุกข์กะมัดลายเอ็งโกแหล่บีมัดลายเยโจต้องยอกอางเหงตังเหงจีนรี่ซูบีตี่ยวเนตี่ยวเนงาเนเปียวเกจาละหนุจูณีบีဒါပေမဲ့မလိုက်ရင်ဟာတို့နှစ်ယောက်တည်းအပေါင်းကြီးငယ်တယ်။ခေဦးတည်းနှစ်နှစ်လောက်ငယ်လိမ့်မယ်။ငါတည်း၄နှစ်လောက်ငယ်လိမ့်မယ်။အဲ့တော့ခေဦးနဲ့အိမ်တောင်ကြပြီးရင်ကိုယ့်ယောက်ျားကိုနေငါနဲ့ပြောလို့မကောင်းတော့ဘူး။အခုခေါ်သလိုလူတွေတော့တည်းများကိုယ့်ယောက်ျားကိုခေဦးလို့သွားခေါ်လိုက်ရင်တော့အတော်ကွာကြမှာပဲ။အဲ့တော့နှုတ်ကြိုးနေတာတွေကိုဂူကလေးကပြင်ရမယ်။ခေဦးကိုရှင်ကျမနဲ့ပြောရမယ်။ကိုခေဦးလို့ခေါ်ရမယ်။ကြားလားလို့မေးတယ်။မလိုက်ရင်ကပြုံးနေတယ်။ဦးစံတင်ကဝင်းပြီးကိုထက်အတအားဖြင့်ဂုံအားဖြင့်တိလသမารိပညာအားဖြင့်ကြီးရင်တဲ့ပုပ်ကိုမှန်သည်များကိုယိုသေးတာဟာမင်္ဂလာတပါပဲဒီလိုယိုသေးတဲ့သူဟာမျက်မှောက်ဘဝမှာလည်းကြီးပါတယ်တိုးတက်တယ်တမလွန်ဘဝမှာလည်းကောင်းရာသူဂတိကိုရောက်ရတတ်တယ်လို့ပြောတယ်မလှရင်လည်းလိမ္မာတဲ့မိန်းကလေးဆိုတော့အဲ့ဒီကစပြီးခင်ဦးကိုကိုခင်ဦးလို့ခေါ်တယ်ဒုက္ခကိုအကိုကြီးလို့ခေါ်တယ်နှစ်ယောက်စလုံးကိုရှင်ကျမနဲ့စကားပြောနေတယ်မင်္ဂလာလက်ဆောင်နှစ်ဒေါ်လာစမ်းဆယ်ယင်းနေမှာမောင်ခင်ဦးနဲ့မလှရင်တို့မင်္ဂလာဆောင်ကြတယ်တငယ်ချင်းဒုက္ခကလည်းဂရီတိုင်းရတုပိုက်စုံသုံးဖို့ကိုရေးပြီးသူကိုယ်တိုင်ဖတ်တယ်မလှရင်အတွက်စိန်ဆန်ထိုးတစ်ချောင်းလက်ဖွဲ့တယ်ခင်ဦးနဲ့မလှရင်တို့ကိုစင်တူဝစ်ဖို့ကြည်ပြာအောင်ဘန်ကောက်လုံးကြီးတအုပ်ကိုလည်းလက်ဖွဲ့တယ်မင်္ဂလာဆောင်ပြီးနောက်တနေ့မှာဥဆန်တင်ဟာသူ့အထိတ်ထန်အတိုင်းရဟန်းပြုတ်လိုက်တယ်အဆုံးနဲ့ကြည့်ရှုအားပေးခဲ့တဲ့အတွက်ကျေးဇူးတူတင်ရှိပါတယ်။နောက်များမှာလည်းယခုလိုဗီဒီယိုလေးတွေကိုကြည့်ရှုခြင်းနဲ့ဆိုရင်တော့ကျွန်တော်တို့ channel လေးကို subscribe လုပ်ထားကြပါအောင်လို့တောင်းဆိုချင်ပါတယ်။နောက်ဗီဒီယိုမှာပြန်တွေ့ကြပါမယ်။